จนูรู้งานชอบแบบนู้นจนูรู้มาสลักขี้บ่เนี่ยไอ้ตรงว่าจนูสัตว์ยาวนี่มาหนูอยากได้ปีจีนนั่นมาขอเลยขอได้ก็จะรอไอ้หนูอยากได้ปีจีนนั่นนี่ยังสัตว์เด็ดอ่ะบ่เนาะไอ้ตรงว่าเสียอะไรเราไม่มองเต็งเต็งไม่มองเต็งบ่เนาะเราทำมีว่าเสียอุจิโอตัวเต็งไปอ่ะบ่เนาะอันนี้อันนี้พี่ว่าเจ้าเนี่ยเนี่ยน้องเนี่ยเต็มพี่ว่าเนี่ยนี่ตรงนี้เราเต็มพี่ว่าก็จะรอจนาชิ้นนั้นเอาจูดาละบ่ชิ้นนั้นเอาจูดาไปมาชิ้นนั้นเอาเนี่ยก็จะเนาะยังไม่จีบยังเตะละบ่เนาะนี่น่ะผิดผิดละบ่อะไรเนี่ยโอ้56มาจ้องเส้นน่ะบ่เนาะ53มาเตะไอ้จ้องเส้นพี่ได้กว่าปัจจีโลกะเนี่ยมาจินเลยละบ่เนาะだแม้ปัจจีก้าเยลูတော့บ่ဟုတ်ได้บ่เนาะมาไซน์บอร์ดโปสเตอร์รูปยกปะรูปมาฟันเดนตยกพอรูปไอ้อะไรนี่มาจินเลยกระบ่เนาะไอ้โหลนี่จินเลยจินเลยจินเลยพี่มาจนาทีเนี่ยเสียอุ้งจนเนี่ยตุ่ยๆบ่เนาะตุ่ยละก็တော့ดิกงไทม่ะฮอดတယ်บ่အဲ့အဲ့မှာသူတို့ကဗိုလ်ဘူးနေသူပတ်စင်ဆရာလာလာပြီးတော့လေသူပြပြအကြီးကားတွေပေါ့လာလာချိတ်တာအဲ့ဒါတွေကျွန်တော်တို့ဝိုင်းလောက်ရကျွန်တော်တို့ကအဲ့ချိန်မှာကုန်သိမ်းမြောက်တဲ့မှာနောက်ခံဘက်ဒရော့တွေပေါ့နောက်ခံဒီဟိုလှုပ်ပေးရတာအဲ့ဒီကာလာပေါ့တကယ်ချင်းနဲ့စုပြီးတော့အဲ့ဒါလှုပ်ပေးလှုပ်ပေးနေကျွန်တော်ကအကြီးကားတွေထားတာတူတာချိတ်တာနောက်ဒီဓာတ်တွေထောင်းတာဓာတ်ဝိုင်းတာဒက်ကိုရေးရှင်းပေါ့နော်အဲ့ဒါမျိုးလှုပ်တာကိုဆရာနည်းနည်းသတိထားမိလာတာကကျတော့သူကမေးတယ်ပေါ့နော်အကြီးပိုင်းတက်လာတော့ဆွဲတက်လာတော့ဆွဲတက်ပါတယ်ဆွဲဘူးလားပေါ့ဆွဲလဲဆွဲဘူးပါတော့ကြောင်းနေမဲ့တက်ဘူးလားတပူပါတယ်ပေါ့နော်အဲ့တော့ဘယ်တော့မှလည်းဘာလည်းမေးတော့မှအဲ့တော့မှသူကကြီးချောင်းတမ်းမှန်းတီးတော့အဲ့မဲ့သူမြေတောင်ဆမြောက်တာပေါ့နော်မြေတောင်မြောက်ပြီးအမင်းရေးလာခဲ့မရှိမှချိတ်သူကအဲ့ရဆပြီးတော့အကြီးကားလောကရမှာလေတဖြည်းနဲ့ပေါ့ဟိုဆရာကိုလက်တွဲပြီးခေါ်လာပြီးတော့လေအဲ့မဲ့ဝမ်းတာတယ်ဝမ်းတာပြီးတော့အဲ့မဲ့ဆရေးလာတယ်ရေးလာမယ်လဲတိတ်ဖြည်းဖြည်းမြောက်နေတော့မဟုတ်ပါဘူးဒါမဲ့ခုနပြောသူပေါ့နော်ကံကျိုးပေးလိုက်ရတာပါလေအဲ့လိုပါတဲ့အခါကျတော့တဖြည်းဖြည်းနဲ့ဆရာလည်းအားပေးတယ်ပါညာတော့မျိုးနယ်ပွဲလေးတွေအုပ်စုပွဲလေးတွေမှာဝင်ပါတာပေါ့နော်ဝင်ပိုင်းပိုင်းပိုင်းပါနေပြည်လောကတဲ့ကိုလုံးဝအချင်းဆုံးပြည့်ရောက်ပါတာ။အဲအခက်အခဲကတော့အများကြီးပဲဗျာ။တော်တော်များတယ်တော်တော်များဆိုတော့စာဝင်နေပါမယ်နော်။စာဝင်နေရဒီဗမာပြည်ပြည်လောကပြည့်တဲ့အတိုင်းလေဟိုဘယ်လိုနာမည်လဲမရဘူးလက်ရလည်းတိတိကျကျနာမည်ဖြစ်သေးတဲ့ခါကြာလေဟိုဝဲတဲ့လူကလည်းရှားတယ်အပိမဲ့လူကလည်းရှားတယ်အချင်းချင်းပဲအချင်းချင်းလေးနဲ့ရောင်းရပြီးတော့ပုံရံမှုလေးရှားတယ်ဘဝမျိုးပေါ့နော်။အဲ့လိုနေနေရနေပြီးတော့ကိုလေးလာတဲ့အားနဲ့ပေါ့နော်။ဖန်တီးပြတဲ့အားလေးကဘယ်လိုဖြစ်လာတော့တေကူလေးကိုမြူလာတာပေါ့နော်ဒီတိုင်းတော့ငါတော့အများနဲ့တူနေတော့ဖြစ်မှာမဟုတ်ဘူးကိုကကိုစူးစမ်းကြည့်ရလေပြောနော်ကိုရှိရသွားပြီးသားလားရှိကောင်းရှိမယ်မရှိလည်းမရှိဘူးဒါမဲ့ကိုအဲ့လိုစူးစမ်းစူးစမ်းလာတဲ့ခါကျတော့ကျွန်တော်ထင်တယ်ဒုတိယဆိုရှိုးမှလာမှဒီကျွန်တော်တော်တော်များများရောင်းလိုက်ရတယ်ရောင်းတော့အားလည်းတက်သွားတာပေါ့နော်ရည်စေးတွေပါဗျာအဲဒီတော့ရည်စေးလေးရောင်းလိုက်အားလည်းတက်သွားပြီတော်တော်လေးကအရှိန်ညသွားတာပေါ့နော်စာဥအလျင်ကောင်းသွားတယ်ခေါမပေါ့အဲ့မဲ့အိမ်သူကလည်းအဲကျဉ်းတ်သွားပြီပေါ့နော်အိမ်သူကစောင်းနေလည်းမစိုးဘူးတော့လေအဲ့တော့အဲ့မှာတဖြည်းဖြည်းနဲ့ပို့ပြီးတော့သိတဲ့တန်လာတယ်ပိုလဲလေးလာပြည့်တယ်ပိုလဲရေးပြည့်တယ်ပိုလဲကြိုးစားတယ်အတိမိတ်တွေလည်းပိုတိုးလာတယ်ဝယ်တဲ့လူလည်းမများလာအဲ့ဒါမျိုးပါကျွန်တော်ကပကြီးနဲ့ပတ်တဲ့တော့ဟိုရေးဆွဲခြင်းအတတ်ပညာပဲဆိုကြပါတော့နော်ပကြီးတို့ကသလုံးနဲ့နဲ့မြင်တာအဲ့ရေးဆွဲခြင်းအတတ်ပညာတော့ကျွန်တော်အကုန်လုပ်တတ်တယ်ဗျာဘာလို့လုပ်တတ်တော့ကျွန်တော်တို့ဒုံကခုနဘဝတောင်းဆိုလာတာပေါ့နော်အဲ့မင်းဒါကြုံနေလို့ဒါဝင်လို့ဒါဝင်လို့ဒါအတွက်ဘလောက်ဟိုကကြုံဟိုကဝင်လို့ယူနေလို့မရဘူးဖြစ်နေလေအဲ့ကာလာလေအဲ့ဒါကြောင့်အဲ့ကျွန်တော်အဲ့အဲ့တကူတော့ပွဲလေးမှာလေအချိန်ရသွားတော့လေယုံကြည်မှုလည်းပိုရှင်တော့တယ်အိမ်သူကလည်းနည်းနည်းအားပေးလာတယ်အိမ်သူကလည်းဟိုအစတော့စောင့်ဝင်နေရအိမ်သူကလည်းမျက်နှာတော့ညင်ညင်လာပေါ့နော်ဒါတွေကမတေချာတဲ့ဟာလေမတေချာတာကိုကျွန်တော်ကကြိုးစားရတာအဲ့အဲ့လိုနေတဲ့တပြေးနဲ့ကို့မှာအဲ့လိုဒုတိယပွဲလေးမှာအောင်မြင်တော့တတိယပွဲလေးတတိယပွဲလေးအောင်မြင်တော့ဆိုတော့အဲ့လိုတပြေးနဲ့ပွဲလေးတိုင်းမှာကျွန်တော်ကခုနပြောသနော်ဟိုဆိုကြပါသူဘန်းသားနဲ့ပြောရင်ယာနုံးလေးကတဝက်ဝင်းကျင်အဲ့လိုဖြစ်ပြလာတော့တပြေးနဲ့ဒီလောကထဲမှာပို့ပြီးတော့လေထက်တန်လာတယ်ကြိုးလာခြင်းလည်းဖြစ်လာတယ်ကြိုးလည်းကြိုးစားတယ်လေးလည်းလေးလာတယ်အဲ့တဖြည်းနဲ့လုံးဝဒီလောကထဲမှာဟိုအပြီးပေါ့နော်အဲ့တခြေလုံးပြစ်လိုက်တယ်တော့ရေလေးမီတွေအောင်တော်တော်မျက်နှာမကြိုက်တယ်ဟိုတခြေရဆိုဆိုင်းထိုးတာလေ WC ဆိုအောင်ထက်ပါဒါမှမဟုတ်တချို့က WC ဆိုတာကသူကရေးအိမ်ကိုခေါ်တာတဲ့ဒါကသူကဘယ်လိုခေါ်ကွာကိုကတော့ဝါတာကလာပေါ့ဝါတာကလာတအားမျက်နှာလေမျက်နှာတော့ရေလေးရေးရတာဘယ်ကောင်းလဲချစ်လဲချစ်လဲပျော်လဲပျော်နောက်ကျွန်တော်တော်တော်များဘဝရက်တည်မှုပံ့ပိုးတာရေလေးရပံ့ပိုးအဲဒီရေမှန်တိုင်းပြောရင်သူကနှစ်ခါလုံးလို့မရဘူးတစ်ခါတည်းနဲ့ကိုသုံးပြချက်ပိုင်ပိုင်နဲ့လေခုနကပြောတွက်ချက်မျိုးတစ်ခါလဲဖန်တီးရတာအဲတခုတော့ရှိရပါတော့နော်ဟိုတဖြည်းဖြည်းရေးတဲ့ဟိုဘယ်လိုကမဲတဖြည်းဖြည်းဖန်တီးတယ်တဖြည်းဖြည်းဒီနေ့ရေးတယ်ရက်ထားလိုက်တယ်နောက်နေ့ဆက်ရေးတယ်ရက်ထားတယ်နောက်နေ့ဆက်အဲအဲ့လိုရေးလေးကိုတော့မပြောဘူးပေါ့နော်ကျွန်တော်ပြောတဲ့သဘောကတော့ကျွန်တော်တို့ရေးတဲ့ဟာတော့ဟိုကိုရေးတဲ့ချာခုနရေးရောဆေးရောဟာကြည်လဲကြည်ရမယ်တန်လဲတန်ရမယ်နောက်အကြောင်းအရာလဲကိုလိုချင်တဲ့အကြောင်းအရာကိုပေါ်လွင်အောင်ဖန်တီးနိုင်မယ်အဲ့ဒီရေမျိုးကိုကြိုက်တယ်ပေါ့နော်အဲ့ဒါကြောင့်မလို့အဲ့လိုဟာလေးကိုဖန်တီးပြတာပေါ့နော်ကျွန်တော်ဒီဟာမျိုးတွေကိုဝါသနာပါပြီးရေးလာတဲ့ခါကျတော့တော်တော်များများကျွန်တော်နဲ့တွဲပြီးတော့အကြီးလှုပ်ဖို့လှုပ်ပဲတကယ်ချင်းနေလေရှိပေါ့တက်တူပြောတူတူပေါ့သူတို့ကိုယ်တိုင်ကကျွန်တော်အပြစ်ပြောတာပြစ်ပြောတယ်နောက်ပြီးတော့ကျွန်တော်ခက်ခဲမဲ့ဒုက္ခရောက်မှာ
พราะฉะนั้นเราจะต้องล่างป่าวปุ่งบองยี่ไร่ธรรมะยังไม่ผิดเลยถ้าสูงปุ๊บสูงแล้วนับมาวินาทีนั้นใกล้ปุ๊บเนาะแอร์ทำอยู่ปุ๊บเนาะทำไมป้าพี่ๆกูว่าพี่จีน่าพี่เยจีน่าพี่ตัวเองจะต้องนี่นะสนิทตัวเลยสิ่งต่างๆเท่เลยงาหัวไอ้ตรงมาไม่พี่พี่ของจูดาลูพี่เขยละถ้าเรื่องพี่ของไอ้ยงจีตินี่เลยที่อันดาริโอจีโน่ทรัมเมอร์อยู่สายยีนเนาะจีโน่นั่งเชียร์นั่งกูเล่าตัวจีโน่มิงกงตัวนี้เลยจริงสิไอ้มิงกงมันนี่เลยขจารจีโน่ยูยูวัดกลับไปยีละวะไอ้กูสูบยากันมาเนาะไอ้ลุงนี่เลยขจารจีโน่กูโดนเมาโน่ยาวลาลูตรงนี้จีโน่เข็นบ่เนาะเข็นเลยไปได้แทะทูไทยเนี่ยสกับเบลจ่าเลยพี่กูเนี่ยกูตัวกูเล็กกูเล็กจ่าเลยไอ้ลุงนี่เลยกาลาชีจ่าลุงนี่ก็ได้บ่เนาะไอ้ลุงนี่เลยขจารแต่แม้อุยาอุลายีได้สัตว์ด้วยบ่เนาะโอ้ด้วยแล้วก็จะรอไม่มีดีหาด้วยล่ะบ่เนาะกระนั้นเล่นได้ยีได้ไอ้นอกก็จี้เลยไอ้ตูน้าพี่ตัวก็จะเราไปตอกตัวจ้ะไอ้นอกก็ไปตอกมาไอ้เจ้านี่โจแล้วก็จะกูน้าท่องอ่ะดิกูก็รอเสิมละซาเนี่ยตาไม่มาน้าท่องไอ้ลูกน้าท่องเนี่ยก็จะไอ้ญาติอ่ะกูด้วยบลูคอมเนี่ยเราตะทีเตลาได้ไปขอมาบ่เนาะไอ้อะไรกูอ่ะผิดล่ะโหไอ้ตรงอ่ะไม่ตีใส่เนาะตะทีเตล่ะไอ้ลูกเตยไปไอ้มึงมายีแล้วก็มีได้เรายังคงเปลี่ยนเอาแล้วก็จะကျွန်တော်အာရုံမှာဥရောက်တာလေးဆွဲမဲ့ဆွဲမဲ့နေတဲ့ခါကျတော့အဲကျွန်တော်နည်းနည်းဘလူးကွန်နဲ့ငါရေးရင်ကောင်းမလားဒါဝတ္တကလာတော့ပထမတော့ကဖြစ်နေပြီနော်ဒါပေမဲ့ရေးရင်လည်းအလုံးကတော့တုံ့ပြန်တာနေရဟိုဖြစ်မယ်ဒါပေမဲ့ကျွန်တော်နောက်ဆုံးခဏပြောတယ်ဘုံယုံကြည်မှုပြင်းထန်လာတော့လုံးမကွာစလုတာလုတော့မှန်တိုင်းပြောရတော့ဟိုပိတ်ဖြူမှဆေးတုတ်တာပဲဖြစ်တာပေါ့နော်ဘယ်ဖြစ်မလဲမဖြစ်တော့မဖြစ်တော့မဖြစ်တော့စိတ်လျှော့လာတော့မလျှော့ဘူးအဲ့လိုပြန်စင်းလာသူပြောခဲ့တဲ့စကားတွေနောက်ကိုအပြန်ဖတ်ထားတဲ့လေ့လာထားတဲ့เจ้าหยาลีนี่เนี่ยป้องขึ้นน่ะจ้ะไอ้แม้ตะพี้ๆเนี่ยปูပြီးတော့เนเน่ตะโบปอกล่ะล่ะตัวอผู่เดลี้ไส้กูท่าอ่ะเนี่ยอผู่เดลี้ไส้กูท่าอ่ะยาวเยวะดาอายุไม่แท้เนี่ยเนี่ยใจดําไม่ใจดาแล้วอายุไม่แท้เนี่ยจนใจผู้จนจีนั่นผู้เอ๊ะอะเราผันดีอ่ะแม้ตัวว่าตีล่ะตีล่ะแต่ก็จ้ะတော့เอ๊ะจนยีได้ยีๆเนี่ยตะพี้เนี่ยจนปิ่อล่ะเราป้อเนาะเอ๊ะดีปูมาปิ่อล่ะโหก้าวหน้ากูปิ่อล่ะมองเนาะโซ่ล่ะกูเลยปิ่อล่ะมองจนจีนั่นล่ะปิติลี้จนปิ่อล่ะไอ้ปิ่อล่ะลี้กูจนตลอดสิ้นชันน่ะနောက်တော့ကိုပြီးပြီဆိုတာကကြာကိုစိတ်ကျင်းလာလို့ကိုဒေါင်းတန်းတောင်းတနေရာမှာကျွန်တော်ဆိုင်းလေးထိုးလိုက်တော့ပြီးကိုကလေးကိုချိတ်သွားပြီးပြီဖြစ်တာပဲအဲပြီးပြီကိုဖြစ်တယ်ဒါပေမဲ့အဲ့ပြီးပြီဖြစ်တဲ့ကားလေးကရောင်းရတော့မရောင်းပါဘူးဒါပေမဲ့တကယ်တမ်းကျတော့အိမ်ဝင်လာဝယ်တာကရေသေးလေးပါပဲအဲရေသေးလေးရောင်းတယ်မိမပတ်သက်ပြလိုက်တယ်အဲသူကျင်းနေကျွန်တော်နားယူပါပြီအဲကျွန်တော်နားရတာကိမလေးဆေးလေးဝယ်တယ်ကျွန်တော်ထပ်ဖန်တယ်အဲ့လိုလေးဆိုင်းဆိုင်းဆိုင်းပွဲလေးဒီမှာထက်ပြထက်ပြတော့အဲဟိုလူနည်းနည်းအတိမတ်ပြဒီလူနည်းနည်းအတိမတ်ပြအမေခုနပြောတယ်ပေါ့နော်ဟိုကိုကျိုးသားတို့ကတော့ဟိုအထုတလဲကြီးတော့ပြောင်းလာသေးတာမဟုတ်ဘူးပေါ့နော်ဒါပေမဲ့ဘာပြောယုံကြည်မှုပြင်းထန်တာခါကျတော့တဖြည်းဖြည်းနဲ့အခုလိုချိန်ကြတော့လေဟိုဆိုကြပါစို့ဗျာဟိုတကားအရာကိုကိုပြောတာအားရတာခုကျွန်တော်တို့အမျိုးသားပြတိုက်လို့ဟာမျိုးကကျွန်တော်လက်ရဝယ်ရမှာပေါ့နော်ဝယ်တဲ့ခါကျတော့ကျွန်တော်ကိုယ်တိုင်အောင်ပြောတယ်ကျွန်တော်ဝယ်တဲ့လူလေကျွန်တော်ဟာတွေကရိုးရိုးမဟုတ်ဘူးနော်ဒါမျိုးတွေတော့ငူတိတယ်တဲ့ခုနကတော့တို့လိုင်းမုံမှာရှာယူကြည့်ပြီးပါပြီလက်ခံအဲ့တော့အဲ့ရောင်းနိုင်တဲ့ကား၃လေးကားကိုပြလိုက်သူတကားတော့ဝယ်မယ်အဲ့၃လေးကားပြလိုက်တော့တကားဝယ်တယ်ပေါ့နော်အဲ့ပူပြောရတာပေါ့နော်နိုင်ငံတော်အတိမတ်ပြုတယ်နိုင်ငံတော်လည်းနည်းနည်းခင်မိလာတယ်အဲခင်မိလာပြီးတော့ဒါမျိုးစုတယ်ဒါအဲ့တော့အမီတော့ပေးမထားပါဘူးနော်ဒါအမီမပေးမယ်တကယ်တမ်းကျွန်တော်ရန်မှာတော့အမီရှိတယ်ဒီကားနဲ့ပဲအဲဗမာပြည်နဲ့ဒီအမီတော့ပေးလိုက်ရင်မဖြစ်သေးဘူးလေချိန်မကျသေးတော့အဲအမီမဲ့သူရတာမျိုးသူကလေဟိုဥရဟုတ်လားကျွန်တော်တို့ခေါ်တော့ဘိုးရပါဘူးနော်သူကနည်းနည်းဟိုကောင်မျိုးရိုးရှင်းတယ်ရိုးရှင်းတယ်ဆိုတာတော်တော်ရိုးရှင်းတာဟိုကျွန်တော်တို့ရန်ကုန်မျက်စိနဲ့ကြည့်မှသူတော်တော်ရိုးရှင်းရင်သူ့ဗီဒီယိုခွေထဲမှာပါတဲ့အတိုင်းပဲတော့ဘဝကိုသူကရှင်းနံဖို့ကိုပေါ့ပေါ့ပါပါနဲ့ရှင်းတယ်လားအဲသူကသူ့ရဲ့ဇယိုက်ပဲဟိုကြုံလို့ကျွန်တော်ပြောပြပါမယ်ဟိုလပိတ်လမ်းမှာကျွန်တော်တို့ထိုင်ရတယ်ပေါ့တိုက်တာကသူတိုက်တာပေါ့နော်တိုက်တဲ့ခါကျတော့အမေရုတ်တရက်သူတပက်ကလေးထပခုံးကတင်ပြီးတော့ဇမန်းနဲ့သူတုတ်တုတ်ခဏနေဦးလို့သူပြေးတာတုတ်တုတ်တုတ်လျှောက်တာလျှောက်တော့သူကမင်းကပတိုးတော်ကြီးနဲ့သူရဲ့ဂျားလေးမှာသူအိမ်ရှိတယ်အဲ့လိုလျှောက်လျှောက်ပြီးတော့နောက်တော့သူအိမ်ရောက်ပုံမှာပေါ့လမ်းတော်လောက်မှာသူပြန်လာပုံရသူခေါင်းလေးငါးဆိုင်ကတည်းကပြန်သိပေါ့လေးလေးပေါ့အဲ့နဲ့အဘိုးရဘလို့ဖြစ်တာလဲတော့ခုနကပြပြိုက်ပြန်တယ်။ဘာလဲဖိုက်မကောင်းလို့လာတော့မဟုတ်ဘူးကြတယ်။အာယုံလေးတစ်ခုပေါ်လာတာ။အဲ့အာယုံလေးကိုပြေးပြီးတော့ဟိုကင်းမပေါ်မှာဖမ်းဖို့။အဖမ်းဖို့လမ်းတစ်ဝက်ကြအဲ့အာယုံကိုပျောက်သွား။အဲ့နဲ့ပြန်ခေါင်းကဆက်နဲ့ပြန်လာ။အဲ့ကျွန်တော်အမေအားတင်သွား။ဟိုကို့အတင်ပေးနေတယ်လို့ပဲလေ။ဟိုအာယုံပေါ်ရင်ဒါချင်းချင်းဖမ်းနိုင်ရမယ်။အဲ့အဲ့တော့သူ့ရှိမှလည်းသူကလှုပ်ထားတာကင်းဘက်ကအဖြူဘုံကိုထောင်ထားတယ်။ဈေးလေးတွေကဖုံးလေးတွေဟပ်ပြီးတော့စီဖုံးထားတယ်။သုတ်တန်လင်ပန်းအဲ့လိုထားတာ။သူအာယုံပေါ်ရင်ဖမ်းလာတယ်။အဲ့တကယ်တော့ကတော့ခုနကျွန်တော်ပြောလို့ပေါ့နော်အာယုံလေးပေါ်ရမယ်ရုပ်ရှင်မှုရှိရမယ်အဲနောက်ဗီဒီယိုကြိုက်အောင်ရေးမယ်နောက်ပြီးတော့ဒုံတစ်ခုပေါ်မှာထင်းအမှုလေးပြရိတ်ပေါ့နော်ပြရိတ်လေးပါနေရအဲအဲ့ဒုံတစ်ခုဆိုတာလေကိုနဲ့ရင်မတူးရင်မချင်းတူတဲ့လူကတော့ကြီးတက်တယ်မြင်တတ်ရင်မချင်းမတူတဲ့လူကတော့ဘာမှမသိဘူးဒါလိုပဲသွားမယ်အဲအဲ့ဒါဥရဝုဒ္ဓရှင်ကစပြီးတည်အဲ့ဒါဟိုခမန်းကြီးဖြစ်မှချင်းပေါ့နော်ကျွန်တော်ကြောင်းပြီး1986ကစပြီးတော့
ดีโรงงานหมดยี่สิบจินโรงงานนี่ตอนนี้มันเลิกไปเลยดีวัดกะลาเราเสียอีกมันจะน่ะตุยลงมาดิเออเมื่อวัดกะลาเราทราบอยู่ยี่บีดียี่บีบีอ่ะเออเมื่อปัจจัยอะไรเอาเงินเอาไปใช้เงินเราเออลูกที่พี่บีบีอยู่นี่บีอ่ะตาลีตัวเราจ้าบีนี่แหละตัวเราใหญ่บีสุดมาจุดนั้นดารีโอคนนั้นเป็นมิงวันเปลี่ยนอะไรกันจ้ะจุดนั้นเขาหนึ่งมาสวยยี่นึงมาสวยสวยเลยกันจ้ะตาลีเจ็บบีคนนั้นเป็นตัวเยจีอ่ะเยจีนี่มาทีนี้อยู่กูเลยยงจีลาเลยใช้เงินเราเด็ดพี่ลาเลยกันจ้ะกูยงจีบีอ่ะใส่ยี่บีเลยคนนี้อาบีเป็นแบบตัวดีกว่าจุดนั้นทีนี้ลิงานี่มาปูดีจุดนั้นยี่ลาพี่ตาเราไปลิงานี่เป็นน้องจ้ะโอ้ดีลูกยาโอ้ที่นั่นยาร้อนเลยโอ้ปีเสียได้มาแต่คู่ตีสู้พี่ก็สวยระดับสายจนเราใจสูงนี่เราดีอะไรก็ยิ้มเองอะไรก็พี่ก็ยิ้มเลยพี่ก็เลยพี่ก็เลยเราทักทีนี่ก็รักคู่ยานอายุที่คู่เรายาวตินเลยอายุที่คู่ยาวตินนั่นตัวบาลีก็อะไรก็ไปชี้กันมีลงมาลุกชาเลยนะมึงเนาะอะไรก็ไปชี้กันน้องได้ไปรู้อายุที่คู่ทักป้ามึงเนาะเอ้ยน้ามูลีจะจนเราเข้ามาชี้ชี้เลยจนว่าอะไรยิ้มเนี่ยอะไรมันเนี่ยว่าพี่พี่ก็พี่เนี่ยอะไรก็ไปชี้กันน้องที่คู่ทักทักเปล่าลุกเปล่าไม่มาเลยด้วยจนเราบ้ามาลุกบ่ไลน์กาลาแต่ก็ยังคนละโรงงานทุกอย่างโรงงานเนี่ยกาลาได้แต่พี่เด็กก็จุกเส้นอุปเดนลีดีเออเราเนาะไอ้ลูกนี่พี่เอาเงินมาเยอะอีกว่ะเออยังว่าเราพี่ไม่ซื้อเนาะชิคกี้พายเนาะจะเอามาสามตีนไปเลยนะเนาะแต่มันจะเอามาตีนไปเลยด่าตรงนี้ส่วนไหมยังที่เกิดเนี่ยเราชาวลาวันที่มาพี่ส่งเนาะถ้าไม่พี่ส่งตัวไปชิคกี้พายตีว่าอะไรก็จะรู้บุ๊กเอ้หน่วยบ่เนาะลูกตีลาเลยตีลาอยู่กูที่เกิดพันนี้เด็กก็จะรู้ที่ยังเนี่ยคนละแบบจิกามาเตยมัวดิกูตาปีเลยแล้วชูดูสั้นเส้นลูกหามือบุญยองอยู่ใจเด้อแล้วชูดูเล็กคนนั้นเบอร์เนาะว่าลายองว่าเอ็มยาเดียหามือดีใจเด้อชูจ้าเลยลูกบ่ชีได้ยังตัวเราไม่ว่าอนุวิลีบ่เนาะอนุวิลีดีใจเด้อตมายองดีบ่ไอ้เราอะไรเด็กกว่าตีอะไรก็จะรู้คู่ปีกันมาบุญยองยิ้มละเอี่ยงยิ้มละนุยองยิ้มละเอลูดีพี่ละก็จะรู้พันธุ์ที่จะกันมาคือว่าลูกได้สีกว่ากูไปเท่าเด้อลูกได้ก็ไปเอาพงเอ็มมาพ่นเอาที่อะไรเนี่ยเป็นอาการพี่ยองยิ้มเลยจนเราไหนมันมาตีนอะไรหาทุกข์ไอ้อะไรไอ้ตัวบ่เนาะไอ้เราเอายางนี้วะลูกบ่เอายางนี้พิเศษนี่กว่าตีละไอ้เนี่ยอะไรไอ้พี่เอ็มส่วนตัวกูต้องการเตะเราที่บุญยี่ปะฉันว่าลูกอยู่สายชูไอ้ยางพี่เนี่ยโอ้ไปก้าลีลูกเต๋อกูตัวสู้ตัวของพี่เนี่ยกูบ้ามาปุ่งแต่ไม่เบายางพี่เนี่ยไปยางพี่กูเอาในยางพี่พี่แม่ตัวยางพี่พี่แม่ไอ้อะไรมีบ่เนาะไอ้เราไอ้ยางไอ้ยี่ปะมึงอะเอฟซีมากูต้องการเตะเราที่บ้านไอ้ฉันว่าเราจูดาร์ลงเนี่ยทำไมฉันว่ายางปังเว้นน้องอาชีเล่กันจ้ะจนเราที่เนี่ยจนเราหาเสร็จเลยมาปูดีอุปยจนเราดูนี่แล้วบ่เนาะจนเราจูด้าไหมใจด่าโอ้คนนั้นจนเราเบื่อดูบ่เนาะเพราะว่ามีคนมาป่าวทราบวิญญาณไหมส่วนใหญ่ก็เป็นกระดิบผิวดีแบบเก่าอย่าลืมว่ามันทำให้มุมทานเนี่ยยองอาบุรุษทำให้จีบุรุษลุจัยบุรุษกูใจบุญไปกูใจบุญเนี่ยกูใส่ชีนเนี่ยไปมาที่นี่พี่อาวุธเนี่ยยิ้มละอาวาอาวุธเนี่ยยิ้มละทุกคนเชื่อไอ้กาลามาไอ้เชิงเนี่ยมาไปจนเราพิบอนเลยไอ้เนี่ยสิ่งพีละตาดมเนี่ยสิ่งพีละแต่ตัวนี้มันไม่มาในสิ่งพิเศษละเอออะไรอะไรป่าดีอะไรจะขยายกูยืนในยองกูอยู่ไรกูอยู่งาทาไปยิ้มว่ามีอยู่ไม่พี่พี่ยองยี่ละพี่ละตัวมันพี่ละกับพี่ละมันพี่ละกับมันพี่เออเรามีคนเนาะไอ้รู้ไอ้สักการะการยี่รู้ไหมส่วนยองอยู่เฉยมาคนนั้นเปลี่ยนตัวปีเสียเอ้ยกระดิอะไรเฉยมาพี่บอกนี่เลยสิ่งเฉยนี่ประมาณตัวมันดีเออสิ่งกูเราแต่เนี่ยเราพี่ว่าเราท้าเลยเนี่ยทำไมยังแค่มือเราชี้นะยังแค่มือชี้เนี่ยตัวอะไรบ่เนาะกูตัวเราตัวบาลูเล่นเล่นเต็มเยอะกว่าเวยยิ้มเลยเออทำอยู่เนาะไอ้เราบลูเวชินเอาชินเอาปุ๊ดดินพี่ได้ด้วยเนี่ยเราบริกรรมใส่เดี๋ยวมาคุณว่าดีไปเลนนะบ่เนาะไอ้เลนเนี่ยจะมาเอายาวพันดีอ่ะกูตัวเจ้าแม่ส่วนเนาะโยชินเนาะพันดีเลยทำมาใส่เดี๋ยวมาดอลาดีโมฮาดีไอ้ปานนะบ่เนาะไอ้จาระเลยมันเอาเนี่ยมันเข้าเนี่ยว่าบ่กูจันโอได้อยู่อะไรจีบอ่ะจันโอไล่หมดเต็มเลยสกายาเจ้าแม่ส่วนเนาะสกายาเองสาบ่เนาะเองสายีเองสาตัวเองสาบุอาสาแต่ข้าจะจะโน้ปูจัดตั้งน่ะจะโน้ปูจัดได้กูรู้แต่กูจัดได้กูรู้รู้เวรส่วนกูพี่อ๋อเพราะจนจัดได้จะโน้รู้ได้ไหมงานใจผมว่าอยู่ใจกันเลยกูใจผมก็รู้แต่เราไม่รู้เนาะไอ้เราจนมาไอ้ขนาดนั้นกูตัวเรากูรู้ก็ไม่พม่าพี่นี่ท่านเนี่ยนี่พี่อ๋อเลยยี่พี่อ๋อเลยคนนั้นพี่อ๋อไม่ต้องตีพี่อ๋อแล้วเนาะเพราะเราโอ้โหมีท่านดูแลชีวิตด้วยตัวด้วยที่มีด้วยมันบัวจะโน้เลยจะโน้รู้ขนาดเราเอ้อเราเอาแก่บ้าที่รู้บ้างนะคุณไม่เป็นนายจิตุธรรมเลย